ཆོས་གྲོགས་ལྷན་རྒྱས་ཚང་མ་ལ་རྒྱལ་བ་ཡིད་བཞིན་ནོར་བུའི་ལག་དཀར་པོ་མདུན་ལ་བསུས་ཏེ། དེ་ནས་རྒྱལ་བ་ཡིད་བཞིན་ནོར་བུ་དགུང་ལོ་90་ཕེབས་པའི་དགུ་སྟོན་ནི་ཚུལ་ལ་ང་དང་གི་སྤྱོད་འཇུག་གི་གཞུང་ང་སློབ་སྦྱོང་མཛད་དེ་ནོག། དེ་ནས་སློབ་སྦྱོང་ཅོ་ཅེས་སི་མཚམས་པོ་ནས་ཞུས་པ་ཡིན་ན། ཤོ་ལོ་ཀ་74་དང་75་པ། དེ་ནས་74་པ་པོ་དང་པོ་གཟིགས་པ་ཡིན་ན། དེ་ལྟར་བདག་ནི་གློ་བུར་ཞེས། བདག་གིས་རྟོགས་པར་མ་གྱུར་པས། གཏི་མུག་ཆགས་དང་ཞེ་སྡང་གིས། སྡིག་པ་རྣམ་པ་དུ་མ་སྤྱད། ཟེར་དེ་ནས་མ་སྡིག་པ་ལ་འགྱོད་སེམས་མ་ཤུགས་ཆེན་མོ་དེ་ནས་ང་དང་ཞུས་ཏེ་ནོག། ཡུ་ཀ་ཟུག་ནོག་ཞུ་ཉམ་པོ་དང་ང་དང་དེ་ནས་ཨི་སང་ང་ལ་ཅི་ཞུས་ཀྱག་ཞུ་ཉམ་པོ། དེ་ནས་འཇིག་རྟེན་ན་ང་དང་ཀ་ཟུག་ཅིག་དེ་ནས་འཕྲད་ད་ཡོད་པ་ཡིན་ན། དངོས་པོ་ཀ་ཟུག་ཅིག་དྲན་ན་ཡོད་པ་ཡིན་ན། ཚང་མ་དེ་ནས་རྨི་ལམ་ཙོགས་ཤིག་ནོག་ཟེར་ཏེ་རྨི་ལམ་ཉམས་སུ་མྱོང་བ་བཞིན་གསུང་བ་མཛད་དེ་ནོག་པ་ལ། དེ་ནས་རྨི་ལམ་ཙོགས་ཤིག་ཡིན་པ་ཟེར་ནས་དེ་ནས་ཅི་ཡོད་ཡ་ཟེར་ནས་རྨི་ལམ་ཙོགས་ཡིན་པ་ཡིན་ན། དེ་ནས་རྨི་ལམ་ཙོགས་སེ་དེ་རེ་ཚེ་ཐུན་ཚེ་ནང་ལོགས་ཀ་དེ་ནས་ང་དང་མཛའ་བོ་དེ་ནས་སྐྱོང་ཅེས་སི་ཕིའ་སྡིག་པ་མ་མང་པོ་ཅོས་ཀྱག། དེ་ནས་མཛའ་བོ་དང་མཉམ་དུ་ནད་ཤ་ཟེར་ཕིའ་མཛའ་བོ་དང་མཉམ་དུ་དེ་ནས་ང་དང་སྐྱིད་སྡུག་དེ་ནས་ང་དང་མང་པོ་ཞིག་གི་དེ་ནས་མཛད་ཅེས་སི་ཕིའ་དེ་ནས་ད་མཛའ་བོ་དང་མཉམ་དུ་དེ་ནས་ཟས་གོས་ནི་ལོངས་སྤྱོད་ལ་སོགས་པ་ལ་སྤྱོད་ཀྱག་ལ། དེ་ནས་སྡིག་པ་མ་མང་པོ་སྤྱོད་དེ་ནོག། དེ་ན་ཙོགས་ཀ་དེ་ནས་སོ་སོའི་དགྲ་ཕམ་ཅེས་སི་ཕིའ་དེ་ནས་སོ་སོའི་དགྲ་དང་མཉམ་པོ་འཛིང་མོ་བཏང་དགོས་ས་བཏང་། འཁྲུག་པ་རྒྱབ་དགོས་ས་རྒྱབ། ཁ་ངན་ཚིག་ངན་ལ་སོགས་པ་དེ་ཟུག་གི་དེ་ནས་ད་མ་ལས་ཀ་ངན་པ་ཅོས་ཏེ་ནོག་ཞུས་ཏེ་ཡ་ལ། ལྟོ་སོང་པ་ཟེར་ནས་དེ་ཚང་མ་ལ་དེ་ནས་འབད་རང་ད་སེམས་མི་གཏིང་ནས་ད་ང་དང་ཅི་ནོག་ཞུ་ཉམ་པོ་སྡིག་པ་འགྱོད་བཤགས་བྱེད་ཅེས་ཅིག་དང་ད་དེ་ཙོགས་སེ་སྡིག་པ་ཁྱེར་རེ་སྡིག་པའི་ལས་པོ་ནི་ད་ང་དང་མཛའ་བོ་པོ་དང་ད་ཚ་ཀྱག། མི་མཛའ་གུན་ན་ད་ཚ་ཀྱག། མཛའ་དང་མི་མཛའ་ཚང་མ་དེ་ནི་ད་ཚ་རེ་ནོག། ཡིན་ན་ཡང་ད་ཁོང་དང་མཉམ་དུ་ཅོ་ཁན་ནི་སྡིག་པ་ཚང་མ་དག་ས་ང་དང་མདུན་པོ་འདུག་སེ་ཀྱག་སྲུང་སེ་ཡ་ལ། ད་ནམ་ཤི་རུག་ཟེར་རེ་དེ་ནི་ཐོ་རེ་ཤི་ཡ་མཉམ་པོ་དེ་ནི་དག་ས་སྡིག་པའི་དེ་ནི་ཟུམ་ཚོགས་ཆོག་ཆོག་ལ་ཡང་ན་སྡིག་པའི་གནས་ཀྱི་རྣམ་སྨིན་པོ་འཁོར་ཤ་སེ་ཕིའ་མདུན་ལ་དེ་ནི་གནས་སེ་ཡོད་ཀྱག་ཟེར། མདུན་ལ་སྲུང་སེ་ཡོད་ཀྱག་ཞུ་ཅེས་པོ་ལ། ཨ་ནི་དེ་དག་དོན་དུ་བྱས་པའི་སྡིག། མི་བཟད་གང་ཡིན་མདུན་ན་གནས་ཟེར་དང་ལྟོ་ཞུས་ཀྱག་པ། ད་སྡིག་པ་སྲུང་སེ་ཡོད་དེ་ནོག་ཞུས་ཏེ་ནོག་པ། ད་ལྟོ་ལ་ཅི་ཡོང་ནོག་ཞུ་ཉམ་པོ་ད་སྡིག་པ་དེ་ཟུག་ཅིག་དེ་ནི་སྲུང་སེ་ཡོད་པ། ཨ་ནི་སྡིག་པ་མང་པོ་ཅོས་སེ་ཡོད་པ་ཡིན་ན་དེ་སྡིག་པའི་ལས་པའི་རྣམ་སྨིན་པོ་དེ་ཟུག་ཅོ་ཡོད་པ་ཡིན་ན་དེ་ཟུག་ག་དེ་ནི་སྡིག་པ་འཇིགས་སེ་ཡོད་པ་ཡིན་ན་ནི་སྡིག་པ་ཅི་ཅོས་ཟེར་རེ་དེ་དྲི་བ་ཐོ་ལེབ་ཆ་ཆ་ཅི་ནོག་པ། སྡིག་པ་ཁོ་རང་མཛད་མ་མཛད་ད་ཟེར་ནོག་པ། ད་སྡིག་པ་དེ་ནི་ཉེ་རང་མོལ་ཁན་པོ་འགྲིག་ནོག། དེ་ནི་སྡིག་པ་ད་ང་ཅོ་ཆ་མེད་ནོག་པ། ཡིན་ན་ཡང་ཅི་ནོག་ཟེར་ན། དེ་ལྟར་བདག་ནི་གློ་བུར་ཞེས་ཟེར། དེ་ནི་ང་དང་ཤི་ཆ་ཡིན་པ་བོ་དེ་ནི་ང་དང་ཧ་མ་གོ་ཞུས་ཏེ་ནོག་པ། དེ་ལྟར་བདག་ནི་གློ་བུར་ཞེས། སྡིག་པ་ཅི་ཡ་ཅོས་པིན་ཟེར་ན། དེ་ནི་ངའི་སྡིག་པ་བོ་ཁྱེར་རེ་ངའི་ཚེ་གློ་བུར་བ་ཡིན་པ། དེ་ནི་ནམ་འཆི་དེ་ནི་ཆ་མེད་ཡིན་པ་ཟེར། ད་ཡུལ་ལ་ཅི་ནོག་ཟེར་ན་ནམ་ཤི་ཆ་ཡིན་པ་ང་ཧ་མ་གོ་ཟེར་ཧ་ལ། དེ་ལྟར་བདག་ནི་གློ་བུར་ཟེར། དེ་ནི་ཚེ་ཟེར་ཁན་བོ་དེ་ནི་གློ་བུར་བ་ཡིན་ནོག་ཟེར་ཧ་ལ། དེ་ནི་ཚེ་གློ་བུར་བ་ཡིན་པ་ཧ་མ་གོ་བས་ཟེར་ནི་བདག་གིས་རྟོགས་པར་མ་གྱུར་པས། དེ་ནི་ཚེ་བོ་ནམ་ཤི་ཅན་དང་ནམ་ཤི་ཅན་ཟེར་ཁན་བོ་ང་ཧ་མ་གོ། དེ་ནི་ལྟོ་ཧ་མ་གོ་བས་ཟེར་ནི་བདག་གིས་རྟོགས་པར་མ་གྱུར་ཟེར། ངས་ཧ་མ་གོ། ངས་ཧ་མ་གོ་བས་ཟེར་ནི་ང་མ་ཤེས་ཟེར་ལ། གཏི་མུག་ཟེར་འདུག་ག་ལ། ང་མ་ཤེས། ཅི་མ་ཤེས། ང་གཏི་མུག་གི་དབང་དུ་སོང་སྟེ་མ་ཤེས། གཏི་མུག། ཆགས་སྡང་ཟེར་ནི་འདོད་ཆགས་ཀྱི་དབང་དུ་སོང་སྟེ་མ་ཤེས། ཞེ་སྡང་ཟེར་ཁན་བོ་ཞེ་སྡང་གི་དབང་དུ་སོང་ནས་མ་ཤེས། མ་ཤེས་པ་ཟེར་ནི་དེ་ནི་ངས་འགྱོད་པ་མ། ངས་སྡིག་པ་མ་མང་པོ་ཅོས་པ་ཟེར་ནི་ལྟོ་ལ་འགྱོད་པ་རག་ཟེར། དེ་ནི་གཏི་མུག་ཆགས་དང་ཞེ་སྡང་གིས་ཟེར། སྡིག་པ་རྣམ་པ་དུ་མ་བྱས་ཟེར་ཉམ་པོ་སྡིག་པ་ལ་དེ་ནི་རྣམ་པ་དུ་མ་བྱས་ཟེར་ཉམ་པོ་སྡིག་པ་ལ་དེ་ནི་སྲོག་གཅོད་པ་དང་དེ་ན་ཙོགས་ཀ་དེ་ནི་རྩ་བ་བཞི་ཡོད་ཀྱག་ག་ལ། དེ་ན་ཙོགས་ཀ་མི་དགེ་བཅུ་ལ་ཞུས་པ་ཡིན་ན། དེ་ནི་མི་དགེ་བཅུ་ལ་སོགས་པའི་དེ་ནི་སྡིག་པ་མ་མང་པོ་ཅོས་ཀྱག་ཟེར་རེ། དེ་ནི་ལྟོ་ཅི་ཡ་ཅོས་པ་ཟེར་ན་ང་དེ་ནི་ཤི་ཆ་ཡིན་པ་ཧ་མ་གོ། དེ་ལས་སི་འབྲས་བུ་ང་དང་འཁོར་ཤ་ཡིན་པ་ཧ་མ་གོ་བས་ཟེར་ནི་འདོད་ཆགས་ཞེ་སྡང་གཏི་མུག་གི་དབང་གིས་དེ་ནི་སྡིག་པ་མང་པོ་ཅོས་ལྟོ་ལ་ང་དེ་ནི་འགྱོད་པ་དྲག་པོ་རག་ཟེར་ཁན་བོ་རྣམ་པར་སུན་འབྱིན་པའི་དོན་སྟོབས་ལས་ཨ་ནི་ནམ་འཆི་ཆ་མེད་ཟེར་ཁན་བོ་དེ་ནི་ང་ཧ་མ་གོ་ཞུས་ཏེ་ད་ལྟོ་ནོག་པ། ད་དེ་སྟིང་པོ་ནི་ཤོ་ལོ་ཀ་75་པ་ཞུས་པ་ཡིན་ན། ཉིན་མཚན་དགོས་པ་ཡོད་མེད་པ། ཚེ་འདི་རྟག་ཏུ་གོད་འགྱུར་ཞིང་། གནོད་པ་ཀུན་ནས་ཡོང་མེད་ན། བདག་ལྟ་འཆི་བ་ཅིས་མི་འགྱུར། གསུང་ང་མཛད་དེ་ནོག་པ། དེ་ནི་ད་ང་དང་ཨི་ཟུག་བསམ་ཆ་མེད་ཀྱག་ཞུས་ཏེ་ནོག་ཧ་ལ། ཅི་བསམ་ཆ་མེད་ཀྱག་ཞུ་ཉམ་པོ་དེ་ནི་ཚེ་བོ་ཁྱེར་རེ་དེ་ནི་མ་རྫོགས་པར་འཆི་ཡ་མ་ནོག། དེ་ནི་ཚེ་བོ་ཚེ་ཟད་དེ་མ་གཏོགས་ཤི་ཡ་མ་ནོག། དེ་ཟུག་བསམ་ཆ་མེད་ཀྱག་ཞུས་ཏེ་ནོག་ཧ་ལ། ཚེ་མ་ཟད་ན་ཡང་ཤི་ཆ་ཡོད་ཀྱག། ག་ཟུག་ནོག་ཞུ་ཉམ་པོ་སྔ་ཐོག་ནི་ཕི་ཏོག་ཡོང་སེ་ཚར། ཉིན་གུང་ཡོང་སེ་ཚར་ཆ་ནོག། ཉིན་གུང་པོ་ནི་ཕི་ཏོག་ཡོང་སེ་ཚར་ཆ་ནོག། དེ་ནི་ཉི་མ་ནི་ཟླ་བ་ཡོང་སེ་ཚར་ཆ་ནོག་ཞུས་ཏེ་ནོག་ཧ་ལ། ཉི་མ་ནི་ཞག་ཡོང་སེ་ཆ་ནོག། ཞག་པོ་ནི་དེ་ནི་ང་དང་ཟླ་བ་ཡོང་སེ་དེ་ནི་ཚར་ཆ་ཆ་ཅན་གྱི་ནོག་ཟེར་ཧ་ལ། དེ་ནས་ཟླ་བ་བོ་ཁྱེར་རེ་ལོ་ཡོངས་སེ་ཚར་ཆ་ནོག། དོ་དང་བོར་དང་དེ་ནས་ང་དང་ཉི་མ་གཅིག་གི་ནང་ལོགས་ཀ་དེ་ནས་ད་ལངས་ཤ་དང་འདུག་ཤ་ཉལ་ཤ་ཟེར་དེ་ནས་འགྲོ་ཤ་ཉལ་འདུག་གི་སྤྱོད་ལམ་ག་ཟུག་ཅིག་ཡིན་ན་ཀ་ཅིག་རེ་ནས་རེ་ནས་དེ་ནས་ང་དང་ལངས་ཤ་ཞིག་ཡིན་ན་ད་འདུག་ཤ་སོང་སེ་ཚར་ཆ་ནོག། འདུག་ཤ་སོང་ཡིན་ན་དེ་ནས་ལངས་ཤ་སོང་སེ་ཚར་ཆ་ནོག། དེ་ནས་དེ་ཟུག་ཡིན་ན་ལངས་པ་དང་འདུག་པའི་སྐབས་ཀྱི་དེ་ནས་ང་དང་འགྲོ་སྟངས་ཡོངས་སེ་ཀ་ཅིག་ཀ་ཅིག་ནས་དེ་ནས་ང་དང་ཚར་ཆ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 ་ནོག་ཞུས་ཏེ་ནོག་ལ། ཉིན་མཚན་འདོད་པ་ཡོད་མེད་པར་ཟེར་དེ་ནས། ཉི་མ་དང་མཚན་ཟེར་མཁན་པོ་དེ་ནི་འདུག་ཆ་ས་མེད་ཀྱག། ལོ་དང་ཟླ་བ་ཟེར་མཁན་པོ་འདུག་ཆ་ས་མེད་ཀྱག། ཆ་ཆ་ནོག་ཞུས་ཏེ་ནོག་ཧ་ལ། ཚེ་འདི་རྟག་ཏུ་རྒུད་འགྱུར་ཞིང་ཟེར་མཁན་པོ་དེ་ནི་ལོ་ཟླ་བ་ཡོངས་ཏེ་ཟླ་བ་དེ་ནི་ད་ཞག་ཟེར་ན་ཞག་ཉི་མའི་ཟེར་ཉི་མ་ཨ་ནི་ཟླ་བའི་ཟེར་ཟེར་དེ་ནི་ཟླ་བ་ལོའི་ཟེར་ཟེར་དེ་ཟུག་ག་དེ་ནི་ཚེ་འདི་རྟག་ཏུ་རྒུད་འགྱུར་ཞིང་ཟེར་མཁན་པོ་རྒུད་ཟེར་ན་ཟད་ཆ་ལ་གོ་ནོག། འབྲི་ཆ་ལ་གོ་ནོག་ཧ་ལ། ཚེ་འདི་དེ་ཟུག་དེ་ཟུག་ཆོས་ཆར་ཆ་ནོག་ཟེར་ནོག། དོ་སོང་པ་ཟེར་ནི་དེ་ནི་ནོན་པ་ཀུན་ནི་ཡོད་མེད་པར། དེ་ནི་ཚེ་ནོན་ཆས་པོ་ཡོད། ཚེ་དེ་ནི་ང་དང་རྒུད་དང་མཉམ་པོ་དེ་ནི་ཚེ་ལ་ནོན་ཆས་པོ་དེ་ནི་ང་དང་རྒུད་ཡོང་ཟེར་ནོག་ཟེར་ནོག། ནོན་པ་ཟེར་ནི་ཚེ་ལ་ནོན་པའི་རྒྱབ་ཆ་མེད་ཀྱག་པ། ཚེ་དེ་ནི་ང་དང་ཙམ་ཞིག་གི་དང་པོ་ཙམ་ཞིག་སྐྱེས་པ་ནས་ཕར་ལ་དེ་ནི་ཁོ་རྒུད་དེ་རྒུད་དེ་ཆ་ཆ་ཞིག་ནོག་མ་གཏོགས། དེ་ནི་ང་ཚེ་བོ་དེ་ནི་མ་རྒུད་དེ་ཆ་ཆ་ཞིག་མ་ནི་མེད་དེ་ནོག་པ། དཔེ་བཅོས་པ་ཡིན་ན་དེ་ནི་ཕྲུ་གུ་ཁྱེར་རེ་དེ་ནི་ང་དང་ཚུན་ཚེ་ཡིན་ན་བྱིས་པ་ཁྱེར་རེ་དེ་ནི་ཕྲུ་གུ་བུ་ཆ་ནོག། ཕྲུ་གུ་ཁྱེར་རེ་ང་དང་དེ་ནི་དར་མ་ཡོངས་སེ་བུ་ཆ་ནོག། དར་མ་དར་ཡོལ་ཡོངས་སེ་བུ་ཆ་ནོག། དེ་ནི་རྒད་པོ་ཡོངས་སེ་བུ་ཆ་ཆ་ཆ་ཡིན་པ་ཟེར་ནི་ཤི་ཆ་ནི་གཏན་འཁེལ་ཚར་ནོག་ཟེར་ནོག་ལ། ཏོ་སོང་པ་ཟེར་ནི་དེ་ནི་ཚེ་ལ་ནམ་རྒྱུན་ནི་ལམ་རིམ་ནས་གསུངས་རྒྱ་ལ་དེ་ཚེ་ལ་ནོན་པ་མེད་ཅིང་འབྲི་བ་མང་བ་ཟེར་ནོག་པ། ཚེ་བོ་དེ་ནི་འབྲི་འབྲི་ཆ་ཆ་ཞིག་ནོག། ཚེ་དང་པོ་ནི་དེ་ནི་ང་དང་སྒྲུབ་རྒྱ་ལ་དེ་ནི་ཅི་ནོག་ཟེར་ན་ཚེ་དེ་ནི་མེད་མཁན་ཅོ་ཆ་ཟེར་ཐ་ནི་དེ་ནི་ཙམ་མགོ་འཁོར་རེ་རྒྱག་ཟེར་ནོག་ལ། ཚེ་བོ་ཅབ་མི་ཚེ་ཅབ་སྐྱེ་མཉམ་པོ་ལྟོ་ལ་དེ་ནི་ཚེ་འབྲི་བཅུག་ག་ནི་དེ་ནི་འདྲ་ཁོ་རང་དེ་ནི་ཐ་ནི་ཙམ་མགོ་འཁོར་རེ་རྒྱག། དེ་ནི་ཏོ་སོང་པ་ཟེར་ནི་དེ་ནོན་པ་ཀུན་ནི་ཡོད་མེད་པ་ཟེར་དེ་ནོན་པ་ལ་དེ་ནི་ཚེ་ལ་ནོན་ཆས་པོ་མེད། མེད་པ་སོན་ཅེས་མེད་ཡོད་ན་ཚེ་བོ་དེ་ནི་རིང་དུ་བཏང་ཅེས་མེད་པ་ནོན་པ་ཅེས་མེད་ནོན་པ་བོ་དེ་ནི་རྒུད་སོང་ཟེར་མེད་དེ་ནོག་ཞུས་ཏེ་ནོག། ཏོ་སོང་པ་ཟེར་ནི་ཏན་ཏན་དེ་ནི་ཤི་ཆ་ནི་གཏན་འཁེལ་ནོག། དེ་ནི་དེ་ནི་ང་ནི་དེ་ནི་སྡིག་པ་ཅོ་མཁན་ཚང་མ་ལ་འགྱོད་བཤགས་ཅོ་དགོས་ཟེར་ནོག་ཟེར་མཉམ་པོ་བདག་ལྟ་འཆི་བ་ཅིས་མི་འགྱུར། ཏན་ཏན་དེ་ནི་ཤི་ཆ་ལ་ནི་རྐྱེན་མང་པོ་ཡོད་དེ་ནོག། དེ་ནི་ཤི་ཆ་གཏན་འཁེལ་མཁན་ཙོགས་ཤིག་ནོག། ཅི་ཞུས་པ་ཡིན་ན་དེ་ནི་ཉི་མ་དང་ཟླ་དང་ཉི་མ་དང་ཞག་དང་ཟླ་བ་ཡོངས་སེ་ཚར་ཆ་རུག་ག། ཏོ་སོང་པ་ཟེར་ནི་ཏོ་ལ་ནོན་པའི་རྒྱབ་ཆ་ནི་མི་ནུག་ག། ཏོ་མེད་པ་ཟེར་ནི་དེ་ནི་བདག་ལྟ་ཟེར་མཉམ་པོ་ང་ཙོགས་ཤིག་ནི་ཏན་ཏན་ཤི་ཆ་ཡིན་ནོག། དེ་ནི་ཤི་ཤི་ན་ནི་དེ་ནི་ང་དང་སྡིག་པའི་དེ་ནི་ང་དང་སྲུང་སེ་ཡོད་པ་ཟེར་ནི་དེ་སྡིག་པ་ཁྱེར་རེ་བཤགས་སྡོམ་མ་དེ་ནི་འབད་དགོས་ས་ནོག་ཟེར་མཁན་པོ་ལ། དེ་ནི་ངེས་པར་དུ་འཆི་བ་བསམ་སེ་དེ་ནི་སྡིག་པ་ལ་འགྱོད་བཤགས་ཅོ་དགོས་ས་ནོག་ཞུས་ཏེ་ནོག་ཡ་ལེ།